ຊິແລ້ວແຫຼະ. ປາຕົ້ມເຄັມຫວານ ເມນູຄຸນຍ່າ ຮື້ຟື້ນ. ບໍ່ໄດ້ເຮັດນານ ດຽວມັນຈຳບໍ່ໄດ້. ເຈ້ກໍບໍ່ໄດ້ເຮັດດົນແລ້ວເນາະ. ລົດຊາດຈະອອກຫວານນະ ຫວານເຄັມ ແລ້ວກໍມີປ່ຽວແປມນິດໜຶ່ງ. ກິນກັບເຂົ້າ ກິນກັບຫອມ ກັບບັກພິກ ແຊບ. ເມນູນີ້ ຜູ້ໃດເຮັດບໍ່ເປັນເດ້ ເຄີຍແຕ່ໄປຊື້ເຂົາກິນ ມາເບິ່ງຄລິບນີ້ ເຈ້ຊິພາເຮັດ. ເຈ້ກໍໄດ້ປາມາ ຄິດຢາກເນາະ ກໍເລີຍເອົາເບັດໄປໃສ່ໃນໄຮ່ນາ ໄດ້ປາມາສອງໂຕ. ໄດ້ມາກໍລ້າງທຳຄວາມສະອາດນະ ຈົກຄົງຈົກຂີ້ມັນ ເຈ້ເອົາຫົວມັນອອກ. ແລ້ວມັນກໍໄປຫາຕັດອ້ອຍ ເຈ້ໄປຫາຕັດອ້ອຍ ຕ້ອງມີອ້ອຍເດ້. ບາງສູດກໍຈະໃສ່ບັກນັດນຳ ແຕ່ວ່າເຈ້ໃສ່ແຕ່ອ້ອຍກໍພໍແລ້ວ ໃຫ້ຫວານອ້ອຍດີກວ່າ. ຜ່າສີ່ ໃຫ້ມັນຢູ່ປະມານສ່ຳໝໍ້ ເອົາຮອງກ່ອນບັດນີ້ ເອົາຮອງລົງໄປໃນໝໍ້ແລ້ວອ້ອຍເຮົານີ້ ເອົາປາວາງທັບອ້ອຍເນາະ ບໍ່ຢາກໃຫ້ຄວາມຮ້ອນມັນໂດນຕົວປາເກີນໄປນະ ເຮົາກໍເລີຍຕ້ອງເອົາອ້ອຍຮອງ. ຕົ້ມນ້ຳໃຫ້ມັນເດືອດສາກ່ອນ ເຮົາຈັ່ງເອົາປາໃສ່ ມັນຈັ່ງບໍ່ຄາວ. ປາຕົ້ມເຄັມ ແຕ່ວ່າເຄັມບໍ່ແມ່ນເຄັມປີເດ້ ຫວານເຄັມດ້ວຍຊ້ຳ ມັນອອກຫວານເຄັມ ແລ້ວກໍມີປ່ຽວ ບັກຂາມ ນ້ຳບັກຂາມ ແປມໆ ມັນກິນກັບເຂົ້າແຊບເດ້. ກໍມີນ້ຳຕານປີບ ນ້ຳຕານປີບປະມານ 5 ຊ້ອນໂຕະ ຊີອິ້ວຂາວ ເຈ້ໃສ່ 3 ຊ້ອນໂຕະ ຊີອິ້ວດຳຫວານ ຊີອິ້ວດຳຫວານ 2 ຊ້ອນໂຕະ. ຜູ້ໃດມັກສີເພີ່ມກໍເພີ່ມໄປເອົາ. ແລ້ວກໍຜົງປຸງລົດ ຜົງປຸງລົດໝູ ລົດດີບ້ານເຮົານະ ເຈ້ໃສ່ຊ້ອນໜຶ່ງກ່ອນ ແລ້ວກໍຊີມເອົາເດີ ຜູ້ໃດເພີ່ມຄວາມນົວຄວາມເຄັມກະ ຜົງນົວຈັກໜ່ອຍ ນ້ຳປາ ແລ້ວກໍເກືອ ແລ້ວກໍນ້ຳບັກຂາມປຽງແບບເຂັ້ມຂຸ້ນ. ສາມເກືອເຮົາລົງໄດ້ບັດນີ້ ສາມເກືອກໍມີກະທຽມ ມີກະທຽມ ເຈ້ຊິໃສ່ເປັນເມັດພິກ ແລ້ວກໍເມັດພິກໄທ ເມັດພິກໄທດຳເດີ ມັນຄ່ອຍເຜັດຮ້ອນຈັກໜ່ອຍ ແລ້ວກໍຮາກຜັກຊີໂຂກລົງໄປເລີຍ. ແລ້ວກໍເອົາອ້ອຍມາປົກບັດນີ້ ເອົາອ້ອຍອີກສ່ວນໜຶ່ງມາປົກຂ້າງບົນ ກໍຕາມດ້ວຍຂີງ ຂີງຫັ້ນແວ່ນ ຈັກຫ້າຫົກແວ່ນ ແລ້ວກໍໃສ່ຫອມແດງ ຜູ້ໃດຢາກໃສ່ຫອມແດງກໍໃສ່ໄປເລີຍ ຫອມແດງບ້ານເຮົານັ້ນລະ. ບັດນີ້ກໍອົບໄວ້ ບັດນີ້ໃຫ້ເທນ້ຳໃຫ້ມັນຖ້ວມປາຈັກໜ່ອຍ ປິ່ມໆປານະ ແລ້ວມັນຈະຄ່ຽວ ມັນຈະງວດລົງເອງ ພວກນ້ຳມັນກໍຈະຊຶມເຂົ້າໄປໃນໂຕປາ. ປິດໄວ້ ອົບໄວ້ປະມານ 30 ນາທີເຖິງຊົ່ວໂມງນັ້ນ ແລ້ວແຕ່ປາເນາະ. ກໍເປັນປາຕະພຽນກໍແຊບເດ້. ໝາຍວ່າເກັດມັນຈະເປັນຄໍລາເຈນໝົດແລ້ວ ຕົ້ມດົນໆ ກິນໄດ້ຮອດກ້າງ ກ້າງລະລາຍໃນປາກພຸ້ນ. ປາຕະພຽນກໍຕົ້ມແຊບ ມັນຕົ້ມໄດ້ຫຼາຍປາ ແລ້ວແຕ່ຄົນຊິເຮັດເນາະ ແຕ່ວ່າເຈ້ໃຊ້ມື້ນີ້ໄດ້ປາໃສ່ເບັດມານາລະ. ປາຕົ້ມເຄັມຫວານ ຊິມລົດຊາດເອົາເດີ ໃຫ້ມັນອອກຫວານເຄັມ ປ່ຽວແປມ ຄວາມເຜັດຮ້ອນມັນກໍຢູ່ໃນພິກໄທນີ້ແຫຼະ ມັນຈະເຂົ້າກັນເລີຍ ກິນກັບເຂົ້າ ໂອ້ຍ ເບຣກແຕກ ເຂົ້າເບິດໝໍ້ແທ້.